ଡାକୁଥିତି ମୁଇଁ ଲୋ ସୁନା, ହଁ ତତେ ସବୁବେଲେ। ଅବୁଝାଇ ମନଟା ଧନ ତୁଇ ଦୁରିଆ ଥିଲେ। ତୋର ବାଗିର୍ କେତେ ହିରୋ ଟିଙ୍ଗା ଲୋ, ବାଜେ ମୋର ସଣ୍ଡେଲି। ଆରକେ ରକଷ୍ଟାର କୁସୁନା ଦାଦା ଆଉ ଇପ୍ସିତା ସାହୁର ଗୀତ୍କେ ଆପଣମାନେ ବହୁତେ ଭଲ୍ ପାଇବାର ଦେଇଛନ୍, ଯେନ୍ଟା ହଉଛେ ଲହରମନି, ଯେନ୍ଟା କି 4 ମିଲିୟନରୁ ବି ଅଧିକା ଭ୍ୟୁ କ୍ରସ୍ କରିଗଲାନ। ଆଉ ଗୁଟେ ଗୀତ୍ ସାଙ୍ଗେ ବେକ୍ କରୁଛନ୍ ଇ ଯୋଡ଼ି। ଆସୁନ୍ ଜାନମା ତାର୍ ବାବଦେ। ଭିଡିଓଟାକେ ଲାଷ୍ଟ ତକ୍ ଦେଖୁନ୍, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନେ। ମ୍ୟୁଜିକ୍ ଭିଡିଓ ଜୋନ୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ୍, ଗୁଲାପୀ ଗାଲି। ଇ ଗୀତ୍କେ ବହୁତ ସୁନ୍ଦର କରି ଗାଇଛନ୍ ଆରକେ ରକଷ୍ଟାର କୁସୁନା ଦାଦା, ଆଉ ତାଙ୍କେ ସାଥ୍ ଦେଇଛନ୍ ଇପ୍ସିତା ସାହୁ। ସଙ୍ଗୀରେ ସଜେଇଛନ୍ କମଲେଶ ଚକ୍ରବର୍ତ୍ତୀ ଦାଦା, ଲେଖିଛନ୍ ଦିଲୀପ ସିଂ ଦାଦା। ଦେଖବାର୍ ଲାଗି ଆପଣମାନେ ମ୍ୟୁଜିକ୍ ଭିଡିଓ ଜୋନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ଦେଇଥାଉନ୍। ଚ୍ୟାନେଲ୍ର ଲିଙ୍କ୍ଟା ଆମ ଡିସ୍କ୍ରିପ୍ସନ୍ରେ ଅଛେ। ଆଜି ଲାଗି ଏତ୍କି, ଫେର୍ ଘାଏ ଭେଟ୍ମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।